अम्यूदा डेमोक्रेसी एआसू पार्टी एनडीएफ का यंगों टाइम डेटा जी लम्बरों में ने 20 के ने मेसे सीओ ने लगान सासाने को लाइट लैंग्विंग आगे बारे लामे युवा पुएटो एनडीएफ पार्टी के सामुगारो डीके जी को प्यांग पिपो कमाऊ में को ठेजा जो पिप बारे डीजांग पिप जोंगुरो आरएफ तरीना ममुकले आवा सुजी टेम्या थावारे शे यंगों नई डेटा जी लम्बरों में ने मा एनडीएफ पार्टी का निवेशक युवा छे के में कुछ ले लाऊं ने हा या कुछ ट्वीट ट्वीट पार्टी जिन्हा सारे ने गु लाइन वे गापी दिग्ने सीओ ये सिंगे जावारे जिन्हा सारे ने गु वे गाने रे एनडीएफ पार्टी पितूलो टो कुछ ले लाऊं गा लम्बरों में ने पितूरे ये लुए छे गु सितंगा यू माप्चे डे लु पियो बारे किम्यू ने अधिका लुए छे ला अरा ओ चनो सितानी लाइक औ बा में अहु लोलो दे लो फिन नि रा रो दी पितूरे पियो नि रा रो चनो अधिका रो ပေါ့เนาะရေမိုးရရင်ရေနှုံမျိုးမကောင်းဘူးလို့ရေတက်လာတာလို့မူလီနည်းနည်းရွာလိုက်တာနဲ့ရေလေးတွေရေလေးရှန့်လာတာလို့အဲ့ဒါလေးတွေတော့ပြောတဲ့လေးတွေတော့ကြားပါတယ်အဲ့ဒီကိစ္စကိုကျွန်တော်စက်တန်းတက်တက်အနေနဲ့ထပ်ကောက်ပါမယ်ပြည်သူတွေလောက်ကန်ခွင့်လန်းရဖို့ ਨੇ ចောင်းသားတမကလုံတမသမကတွေပေါ်ထွန်းဖို့ဥပဒေနဲ့အညီဆောင်ရွက်သွားမယ်လို့ပြောပါတယ်ပြည်သူများရဲ့လူမှုဒုက္ခရှော်ပါရေး
တရားဝင်ပေါ်ထွန်းလာရေးစတဲ့ဒီမိုကရေစီလမ်းစဉ်အတိုင်းကိုဒီမိုပြည်ပြည်နဲ့ဒီမိုကရေစီနိုင်ငံပေါ်ဆောင်ဖို့အတွက်ကိုကျွန်တော်တို့ရှောက်လန်းသွားမှာဖြစ်ပါတယ်။ရက်ကွက်နေပြည်သူတူဦးကတော့မြို့သားရေးကိုဦးစားပေးတဲ့ပါတီကိုသာသူ့အနေနဲ့မဲပေးမယ်လို့ပြောပါတယ်။ကျွန်တော်တော့အမျိုးသားရေးဦးစားပေးတဲ့ပါတီပဲပေးမှာကျွန်တော်မြန်မာဗုဒ္ဓဘာသာလေကျွန်တော်တို့ဟိုအချုပ်ချရယ်လုံခြုံရေးရယ်အမျိုးသားအကျိုးစီးပွားရယ်မြန်မာလူမျိုးနဲ့တိုင်းရင်းသား135မျိုးအတွက်အန္တရာယ်မရှိတဲ့ပါတီမျိုးကိုပဲပေးဖို့စဉ်းစားထားပါလက်မတော်ဆက်သုံးလမ်းမှာနေထိုင်သူတူဦးကတော့ဘယ်နိုင်ငံရေးပါတီကိုမှသူစိတ်ဝင်စားမှုမရှိဘူးလို့ပြောပါတယ်ဟုတ်တယ်ကျွန်တော်ကလည်းကျွန်တော်အလုံးနဲ့ကျွန်တော်ရှုပ်နေတော့အဲ့ဒီဘက်ကတော့နည်းနည်းတော့စိတ်မဝင်စားသေးဘူးဟုတ်ကဲ့ပါရှင်ဒီလိုမျိုးဆိုတော့ကောင်းပါတယ်ဒါကတော့ဟိုပီလူအချိုးပြုတ်ပေါ့လောက်ပေးတဲ့ပါတီမျိုးလောက်တော့စဉ်းစားမှာပေါ့နော်အကုန်လုံးပေါ့ NDF ပါတီကနေရန်ကုန်တိုင်းဒေသကြီးလမ်းမတော်မြို့နယ်ပြည်သူ့လွတ်တော်အတွက်ဦးအောင်ပြည့်ဖြူမောင်မြို့သားလွတ်တော်အတွက်ဒေါက်တာတင်ရွှေတိုင်းဒေသကြီးအမတ်တီအတွက်ဦးတောင်းကြည်နဲ့တိုင်းဒေသကြီးအမတ်နှစ်အတွက်ဦးစိန်လွင်ဦးတို့ကဝင်ရောက်ရှင်ပြိုင်မှာဖြစ်ပါတယ်ရန်ကုန်တိုင်းဒေသကြီးလမ်းမတော်မြို့နယ်မှာအမျိုးသားဒီမိုကရေစီအဖွဲ့ချုပ်တိုင်းသားစည်းလုံးညီညွတ်ရေးပါတီဒီမိုကရက်တစ်ပါတီမြန်မာပြည်ထောင်စုကြံ့ခိုင်ရေးနဲ့ဖွံ့ဖြိုးရေးပါတီမြို့သားဒီမိုကရေစီအင်အားစုပါတီအစရှိတဲ့ပါတီတွေအပြင်တတိပုဂ္ဂလကိုယ်စားလှယ်လောင်းတွေလည်းဝင်ရောက်ရှင်ပြိုင်မှာဖြစ်ပါတယ်ရှင်